ལྷན་རྒྱས་བཀྲ་ཤིས་བདེ་ལེགས། ང་བསྟན་འཛིན་འགྱུར་མེད་ཡིན། ད་རིང་གི་ང་ཚོའི་རླུང་འཕྲིན་ཁང་གི་གཟའ་མཇུག་གི་ལེ་ཚན་དེའི་ནང་ལ་ཡ་སླར་ཡང་བོད་དང་ཧི་མ་ལ་ཡའི་ལེ་ཚན་ཞིག་གོ་སྒྲིག་ཞུས་ཡོད། རྩ་བའི་བོད་དང་ལ་དྭགས་གཉིས་ནི་ཆོས་དང་རིག་གཞུང་། སྐད་ཡིག་དང་གླུ་གཞས་སྒྱུ་རྩལ། ད་ག་ནང་བཞིན་ཟ་མ་དང་ཆས་གོས་སོགས་ཕལ་ཆེར་གཅིག་མཚུངས་ཆགས་ཀྱི་ཡོད་སྟབས། འདི་ག་གསར་འགོད་པ་ལས་རིམ་དེའི་ཆེད་དུ་རྒྱ་གར་བྱང་ཕྱོགས་ལ་དྭགས་ཁུལ་ལ་ཆས་པའི་སྐབས་སུ། ལ་དྭགས་དཔའ་མཛངས་ཡུལ་དུ་གླུ་དབྱངས་དང་ཞབས་བྲོ། ད་ག་ནང་བཞིན་ཆས་གོས་སོགས་ཀྱི་ཐད་ལ་ཡང་མི་ཉམས་རྒྱུན་འཛིན་གནང་མཁན་གྱི་གླུ་བ་རྒན་གྲས་སམ། རྒྱ་གར་རྒྱལ་ཡོངས་ཀྱི་པདྨ་ཤྲི་གཟེངས་རྟགས་བཞེས་མཁན་སྐུ་ཞབས་དངོས་གྲུབ་རྣམ་རྒྱལ་ལགས་དང་མཇལ་མོལ་ཞུ་རྒྱུ་བྱུང་། དེ་རིང་གི་ལས་རིམ་དེའི་ཐོག་ལ་ཡང་སྐུ་ཞབས་དངོས་གྲུབ་རྣམ་རྒྱལ་ལགས་ཀྱིས་རྒྱལ་ཁབ་གཉིས་ཀྱི་དབར་ལ་གླུ་གཞས་སྒྱུ་རྩལ་དང་ཟ་མ། ད་ག་ནང་བཞིན་ཚོང་འབྲེལ་གྱི་བྱེད་སྒོ་དང་རིག་གཞུང་བརྗེ་རེས་གནང་སྟངས་ཀྱི་ཐད་ལ་ཡང་ངོ་སྤྲོད་གནང་བའི་ཕྱོགས་སྒྲིག་ལེ་ཚན་ཞིག་རྒྱང་སྲིང་ཞུ་གི་ཡོད། ཨ་ལེ་ཡ་ཏོ་ལེ་ལ་ངི་ཤུར་ཙང་ང་ལེ། ཨ་ལེ་ཡ་ཏོ་ལེ་ལ་ངི་ཤུར་ཙང་ང་ལེ། སྐྱིད་པོ་རང་གིས་མ་ཅོ་ན་སྡུག་པོ་མི་སྟེར། སྐྱིད་པོ་རང་གིས་མ་ཅོ་ན་སྡུག་པོ་མི་སྟེར། ཧེ་ཧེ་ཨ་ལེ་ཡ་ཏོ་ལེ་ལ་ངི་ཤུར་ཙག་ཤིག་ལེ། ལ་དྭགས་དཔའ་མཛངས་ཡུལ་དུ་གླུ་དབྱངས་དང་ཞབས་བྲོ། ཆས་གོས་སོགས་མི་ཉམས་གོང་འཕེལ་གནང་མཁན་གླུ་བ་རྒན་གྲས་སམ། རྒྱ་གར་རྒྱལ་ཡོངས་ཀྱི་པདྨ་ཤྲི་གཟེངས་རྟགས་བཞེས་མཁན་སྐུ་ཞབས་དངོས་གྲུབ་རྣམ་རྒྱལ་ལགས་ནི། ༸གོང་ས་༸སྐྱབས་མགོན་ཆེན་པོ་མཆོག་ལ་དད་གུས་ཤུགས་ཆེ་གནང་མཁན་ཞིག་དང་། ལྷག་པར་དུ་མགོན་པོ་མཆོག་ལ་དྭགས་སུ་ཆིབས་བསྒྱུར་ནམ་བསྐྱངས་ལ། གླུ་དབྱངས་ཀྱི་མཆོད་པ་ཕུལ་མཁན་ཞིག་ཡིན་པ་མ་ཟད། བོད་ཀྱི་ཆོས་དང་རིག་གཞུང་། ཟ་མ། ལྷག་པར་དུ་གླུ་དབྱངས་དང་རོལ་མོ་སོགས་ལ་དྭགས་སུ་ཇི་ལྟར་ཆས་མིན་གྱི་ཐད་ལ་རྒྱུས་མངའ་ཆེན་པོ་ཡོད་མཁན་ཞིག་ཡིན་པ་རེད། ཇུ་ལེ། ངའི་མིང་ང་དངོས་གྲུབ་རྣམ་རྒྱལ། ང་རང་བཞིན་ནི་ཝན་ལ་ཟེར་ས་ནས་ཡིན་ཇུ། ཏེ་ནེ་ཝན་ལ་ནེ་ཨི་རུ་ཡོངས་སེ་ད་ལོ་མང་པོ་ཆ་ཅེན། གོ་མ་གོ་མ་ང་རེ་ཌིའོ་སི་ཊེ་ཤན་ནང་ལོ་30་ཟུག་སྤིན། ཏེ་ནེ་ཏེ་བར་བི་ནང་ངས་ལམ་སྒྲོན་དཔེ་གསར་སློབ་གྲྭ་བཙུགས་ཅེས་སི་ནང་ཞུན་ཏེ་དུག་སྤིན། ལམ་སྒྲོན་ཚོགས་པ་བཙུགས་ཅེས་སི་ནང་ཞུན་ཏེ་དུག་སྤིན། ཏེ་མེན་པ་ལ་དྭགས་སི་ནང་རྩེས་གླུ་དང་དབྱངས་སི་ཐོག་ག་ཏེ་ནེ་ཚོགས་པ་མང་པོ་བཙུགས་ཏེ་ལ་དྭགས་སི་རིག་གཞུང་རྩེས་གླུ་དབྱངས་ཆས་གུན་སོན་ཏེ་བོར་ཅེས་སི་ཐབས་ཤིག་ག་བས་སྤིན། ཏེ་ནེ་ཀ་བོའི་བཞག་སྟེ་ང་རྒྱལ་ཁ་གི་ཕྱོགས་ནེ་གོལ་མེ་ཌལ་སལ་ལ་མཛད། ཏེ་ནེ་ཏེ་ན་ཉམ་པོ་ང་རྒྱ་གར་རྒྱལ་ཡོངས་སི་ཕྱོགས་ནེ་པདྨ་ཤྲི་གཟེངས་རྟགས་སལ་ལ་མཛད། ཏེ་མན་པ་ཏེ་ནེ་ནམ་ནམ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ལ་དྭགས་ལ་ཕེབས་ས་དང་ཉམ་པོ་ཏེ་ང་ཁོང་གི་དུན་ལ་སོང་སྟེ་རེས་འགའ་རིག་གླུ་སལ་ཅེས་རེས་འགའ་རིག་སྤེ་ར་བཏང་ཅེས་ཡང་རེས་འགའ་རིག་ཐུགས་དབྱངས་ཕུལ་ཅེས་སི་མཆོད་པ་ཕུལ་ཅེས་སི་སྐབས་ཐོབ་པ་དང་ཉམ་པོ་ཏེ་ནེ་ཡིད་བཞིན་ནོར་བུའི་ང་ལན་མང་པོ་བ་དར་སལ་ལ་མཛད། བྱིན་རླབས་སལ་ལ་མཛད། དངོས་གྲུབ་སལ་ལ་མཛད། ཏེ་ནེ་མདང་དེ་རིང་ང་ལོ་71་ཆ་ཅེན་ད་ཡང་ཏེ་ན་ཆང་ཆུང་ལ་སྐྱོད་ནང་དུག་ས་ཆུ། ལ་རྒྱལ་ལོ། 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 1972་ལོའི་སྤྱི་ཟླ་9་པའི་ཚེས་12་ཉིན་༸གོང་ས་༸སྐྱབས་མགོན་ཆེན་པོ་མཆོག་ཡུལ་དེའི་ལམ་སྒྲོན་དཔེ་གསར་སློབ་གྲྭ་དབུ་འབྱེད་གནང་སྐབས། དངོས་གྲུབ་རྣམ་རྒྱལ་ལགས་ཀྱིས་ཡུལ་ལུང་གནས་བཤད་ཀྱི་གཏམ་བཤད་དང་གླུ་གཞས་ཤིག་ཕུལ་བར་ཐུགས་དགྱེས་ཚོར་ཆེན་པོ་བྱུང་བ་མ་ཟད། ཡང་ཆིབས་བསྒྱུར་གྱི་མཛད་རིམ་གཞན་ཞིག་གི་ཐོག་སྔ་མོ་ལ་དྭགས་པ་ཞིག་བོད་དུ་ཆས་སྐབས་ལྷ་སའི་སྐོར་ལམ་དུ་ལ་དྭགས་པ་གཅིག་ཀྱང་མངོན་རྒྱུ་མེད་པའི་སྐོར་གྱི་གླུ་གཞས་ཏེ། ལྷ་སའི་སྐོར་ལམ་ཞེས་པའི་གླུ་གཞས་དེ་མགོན་པོ་མཆོག་གི་སྤྱན་སྔར་འབུལ་ལམ་ཞུས་པས་ཐུགས་དགྱེས་ཚོར་ཆེན་པོ་བྱུང་བ་སོགས་ཀྱི་གླུ་གཞས་ཁག་ཅིག་ཕྱིར་དྲན་གནང་སོང་། ཞང་ལུང་སེ་དམ་རྒྱལ་པོའི་རྟེན་འབྲེལ། རྒྱ་གར་ཆོས་ཀྱི་རྒྱལ་པོའི་རྟེན་འབྲེལ། བོད་ཡུལ་ཆོས་ཀྱི་རྒྱལ་པོའི་རྟེན་འབྲེལ། ཡང་ལན་ཅིག་ང་ཨ་ཟུག་གི་གླུ་བཏང་ཅེས་སི་སྐབས་སུ། ཏེ་ནེ་ཡིད་བཞིན་ནོར་བུ་ཏེ་ཙ་ན་ལ་དྭགས་སི་མུ་ལ་ཟིམ་ཚང་མས་འདོན་ཐང་ཅིག་ཕུལ་ཨིན་འདྲེ་སི་ནང་ལེ། ཏེ་ཙ་ན་ཡང་ང་ཏེ་ཀ་སླེབས་པ་སང་ན་ཏེ་ནེ་ངས་ཡིད་བཞིན་ནོར་བུ་ཏེ་བོ་བཏང་སིན་ལྷ་སའི་སྐོར་ལམ་བོ་བཀྲམ། ཏེ་ནེ་ཏེ་བོ་བཏང་ཡང་པོ་ཡང་གཏོང་ཡང་གཏོང་མོལ་ལ་རག་ཅོ། ཏེ་ནེ་ཏེ་ནང་ཏེ་བོ་ཡོང་། ལྷ་སའི་སྐོར་ལམ་མི་ཁྲ་མོ་ན། མི་ལུས་ཚོགས་པོ་མང་ཙམ་རེ་ཡོད། སྐྱེ་ལེགས་པའི་ཕ་ཡུལ་མི་གུན། རི་ལིན་ཅན་པོ་གསེར་ར་སངས་སྐོར། ལེ་ལེ་ཆེན་དཔལ་དཀར་རི་མི་གུ་ནི། རི་ལིན་ཅན་པོ་གསེར་ར་སངས་སྐོར། འི་ལྷུའང་རིང་མོ་ཅན་ཇུ། ཏེ་ནེ་ང་ཞེ་མི་ཞིག་བོད་ལ་སོང་ཁོ་འོང་ལེ་ཇུ། བོད་ལ་ལྷ་ས་སྐོར་ར་སྐོར་རིན་འདུག་པ་སང་ན་ཁོ་མི་ཚོགས་མ་ན་མང་པོ་མཐོང་ཀག། མཐོང་པ་སང་ན་མར་ཏེ་ན་ལ་དྭགས་པ་མ་ན་མེད་ཁན་བེ་ཇ་སྟེ། ཏེ་ནེ་མ་ན་ང་ལ་དྭགས་པ་ཙ་ལེ་ངའི་ལེ་ཅན་དཔལ་དཀར་རི་མི་གུན་ང་ཏེ་ན་རིན་ཅན་གསེར་ར་སང་ང་ཆ་ཚོར་ཆེ་རག་ཟེར་ཅིག་སང་ཉེ་རང་ལེ། ཏེ་ནེ་ཏེ་ན་ཙོགས་ལ་འདུག་ད་བོད་ཡུལ་ལ་ཆུ་མ་ན་མང་པོ་འདུག་ག་ལེ། ཆུ་ཞིམ་པོ་ཞིམ་པོ་མང་པོ་འདུག། ཨིན་ནའང་ཆང་མ་ན་ཐོབ་བ་མི་རུག་ཟེར་ཅིག་སང་། འོ་ཏེ་ཙོགས་ལ་ཉེ་རང་ལེ། ཏེ་ལུ་དང་སྤ་ཏེ་ནེ་ཏེ་བོ་ཏྲི་ཡ་ཛད་ད་རག། ཡུ་ནམ་རྩོམ་སྐག་རྩོམ་ཁན་ནི་ང་རྒྱུས་མེད་ཟེར་སྤ་ཏེ་ནེ་ཡིད་བཞིན་ནོར་བུའི་ཏེ་མོལ་རག། ང་མཐོང་མོལ་རག། ང་ཏང་ལ་དྭགས་སི་གོས་དཀར་པོ་གོན་ཁན་ཨ་ཞང་ཅུ་ཏི་བོར་ཁན་རིག་ལྷ་སའི་སྐོར་ལམ་ཡ་ལྷ་སའི་རྩེ་པོ་ཏ་ལའི་འོག་ང་མང་ཉུང་མཐོང་མྱོང་མོལ་ཏེ་ཏེ་ཟེར་ན་འོ་ཏེ་མོལ་རག། ཏེ་ནེ་ཏེ་བོ་མ་ཡིད་དུ་ཆུ་ཅེས་ཁྱེ་རང་འཇིགས་པོ་རག་མོལ་རག་ཡ་ལེ་ཏེ་བོ་ཇུ། ཏེ་ནེ་ཡང་གཏོང་མོལ་རག་ལེ། ཡང་གཏོང་ཉམ་པོ། ཏེ་ཡང་ལ་འདི་ག་རུ་མི་ལི་གོན་ལྷ་སའི་ཁྲོམ་ཆེན་ལ་གོ་ལོ་ནིན། ཏེ་ཡང་ལ་འདི་ག་རུ་མི་ལི་གོན་ལྷ་སའི་ཁྲོམ་ཆེན་ལ་གོ་ལོ་ནིན། ཟེར་ཏེ་ཉེ་རང་ལེ། ཏེ་ནེ་ང་ཞེ་བུ་ཚ་ཞིག་ད་མེ་མེ་བླ་མ་ཞིག་ཨིན་འདྲ་ཡ་ཨིན་ན་ཟུག་ཤིན་བོད་ལ་ཆད་ཀག་ཇུ། བོད་ལ་ཆད་ས་ན་ཁོའི་སྲིང་མོ་བོའི་ཏི་བི་ཅོས་ཏེ་དང་སོག་ཇུ། ཡུ་གོན་ཧེ་ཁྱེ་རང་ཟེར་ཏེ་ཏི་བི་ཅོས་པ་ཏེ་ནེ་ཁོས་ཟེར་ཙོག། འི་ཏི་བི་ངའི་འི་ང་ཏི་ལ་དྭགས་ལ་མི་གོན་ཐལ། ནམ་ང་བོད་ལ་ལེབ་ཨིན། ཡང་ང་ལྷ་སའི་སྐོར་ལམ་སྐོར་ར་སྐོར་ཨིན། ཏེ་ཟ་ན་ཏེ་ནེ་ངའི་ཏི་བི་གོན་ཨིན་ཟེར་ཅིག་སང་ཏེ་ལུ་ས་ལ་ཟེར་ཙོག་ཇུ། ཏེ་བོ་ཅོས་པ་སང་ན་ཏེ་ནེ་བོད་ནང་ང་ཏི་འབྲེལ་བོ་ད་ཁྱེར་མ་ནི་སྔན་མ་ནོག་པ་སྐྱིད་ལྡེ་ཉི་མ་གུན་ན་དང་སེ་དག་ས་ཚུགས་པ་ཇུ། ཨིན་ནའང་ཏེ་བར་བི་ནང་ཏེ་ནེ་ཚོང་འབྲེལ་ཟེར་ནང་ཆོས་འབྲེལ་ཟེར་ནང་ཡ་གཉེན་འབྲེལ་ཟེར་ནང་ཏེ་མ་ཉེ་མོ་འདུག་ག་ཇུ་སྔན་མ་ན་ཕར་ལ། ཏེ་བོ་ཆ་ཉམ་པོ་ཏེ་ནེ་བོད་ལ་ཆ་ཅེས་པོ་ང་ཞེ་མེ་མེ་བླ་མ་འོན་ཏོ་ཁོ་རྩ་ཅན་ཅོ་ཆེད་ཀག་པ་ཡ། ཏེ་མན་པ་ཡང་ཇོ་ལ་ཇ་ལ་ཆ་ཅེས་གུན་ནང་མ་བྱིན་རླབས་དང་དངོས་གྲུབ་ཅན་ཐེབས་ཀག། སྐུ་ཞབས་དངོས་གྲུབ་རྣམ་རྒྱལ་ལགས་ཀྱིས་གསུངས་པར་གཞིགས་ན། བོད་རྒྱལ་སྐྱིད་ལྡེ་ཉི་མ་ལ་དྭགས་སུ་ཆིབས་བསྒྱུར་གནང་བའི་རྗེས་ཁུལ་དེར་ཞིང་ལས་འགོ་འཛུགས་ཀྱིས་གཙོས་སྐུ་གསུང་ཐུགས་རྟེན་རྒྱས་པར་བཤམས་སྟོན་མཛད་རྒྱུ་དང་། དེ་ནས་རིམ་བཞིན་ཚོང་འབྲེལ་དང་གྲྭ་རྒྱུན་ཆེན་པོ་ཚུགས་རྒྱུ་མཚོན་པས། བོད་ནས་ཇ་བག་ཆུང་སླེབས་པ་ལ་བརྟེན་ནས་ཇ་འཐུང་རྒྱུ་འགོ་འཛུགས་བྱ་རྒྱུ་ཙམ་མ་ཟད། བོད་ནས་ཟ་མ་རིགས་ཀྱང་མང་དག་ཞིག་ལ་དྭགས་སུ་ཁྱབ་གདལ་བྱུང་བ་ངོ་སྤྲོད་གནང་སོང་། གོ་མ་གོ་མ་ང་ཏང་ཞང་ཞུང་ཡོད་ཀག་ཇུ་ཅང་ཟེར་དགོས་མེད་ཀག་པོ་ན་ཏང་སྐྱིད་སྐར་རྡོ་རྒྱལ་གྱི་ཚུགས་པ་ཞང་ཞུང་ཞང་ཞུང་ཆེན་མོ་ཞང་ཞུང་ཆུང་ངུན། དེའི་སྟིང་ན་ཏེ་ནེ་སྐྱིད་ལྡེ་ཉི་མ་གུན་ནི་དུས་ལ་མར་ཡུལ་ཇུ། སྐྱིད་ལྡེ་ཉི་མ་གུན་ནི་སང་སྔ་ལ་ང་ཞ་མང་ཡུལ་ཇུ་ཡོད་ཀག་ཇུ། ཅོ་ཡོད་ཀག་པ་ཅོ་དུས་ཟེར་ནོག་ལེ། སྟོད་ལ་རྒྱ་པ་ཅོ། ཤ་མ་ཝན་ལེ་ཅོ་བག་དར་སྐྱབས་ཅོ། ཏེ་ནེ་ཡུལ་ལ་སྔ་བ་རྒྱ་མི་རུ་མཁར་ལ་སྔ་བ་མཁར་ལ་རྩེ་ཟེར་ཏེ་ང་ཞའི་ཁྲིམས་བཟང་ཅན་ཇུ། ལ་དྭགས་སི་ཡུལ་དང་པོ་བོ་རྒྱ་མི་རུ་ཨིན་ཀག་ལེ། མཁར་དང་པོ་བོ་མཁར་ལ་རྩེ་འབྲོག་པའི་མཁར་བོ་ནོག་ཇུ། འོ་ཏེ་སོང་པ་སང་ན་ཏེ་ནེ་སྐྱིད་ལྡེ་ཉི་མ་གུན་ཡོངས་པ་ན་ཕར་ལ། ཏེ་ནེ་ལ་དྭགས་ལ་ཞིང་རྔོ་ཅེས་ས་བོན་བཏབ་ཅེས་ཀོ་ཤན་གོན་ཅེས་ཀོ་ལག་འདབ་ཅན་གོན་ཅེས་ཨར་ཏི་ཙ་ད་ཧྲི་ཅེས་ཡ་ཏེ་ན་ཙོགས་ལ་ཉེ་རང་སྐུ་གསུང་ཐུགས་རྟེན་མ་རྒྱས་པ་ཅོ་ཅེས་མ་ནེ་ཏེ་སྐུ་དྲིན་དང་བྱིན་རླབས་ཤིག་ཨིན་ཀག་ཡ་ལེ། བོད་ནང་མངའ་རིས་ཚང་མ་འབྲེལ་བདེ་མོ་སོང་པ་སང་ན་ཏེ་ནེ་ང་ཞའི་ཨིན་ན་མེ་མེ་བླ་མ་འོང་སྐྱོད་དེ་བོད་ན་ཆོས་ཞུས་སེ་ཁྱོང་ཀག་ཇུ། འབུམ་ཁྱོང་ཀག། ཏེ་ནེ་ཏེ་ན་ཙོགས་ལ་ཡང་རྔ་འབྲུག་ཞལ་དུང་རྒྱ་གླིང་མཆོད་རྫས་ཅི་ཚང་མ་ཏེ་ནེ་བོད་ནང་མང་ཆེ་ཨི་རུ་ཁྱོང་འདུག་ག་ཇུ། ད་ཏེ་ཟ་ན་རིན་ཅིག་ག་ཁྱོང་ཏེག་མི་ནུག། བོད་ནང་ཉོས་སེ་ཁྱོང་འགྲོ་ཨི་རུ་ཁོང་རང་ཁྱིམ་མཚེས་གུན་ལ་ཡ་ནང་ང་སྐྱེས་ལ་ཁྱོང་འདུག་ག་ཇུ། རྟགས་ལ་ཇུ། ཏེ་བོ་ཆ་ཉམ་པོ་ཏེ་ནེ་གོ་མ་བོད་ནང་ང་ཏང་འབྲེལ་ཏེ་ནེ་ཏེ་ཟ་ན་ཇ་ཁྱོང་ཀག་ཇུ། ང་ཏང་ཨི་རུ་ཇ་བ་ཟེར་ཁན་ཅིག་ཨི་རུ་ང་ཞའི་ཨི་རུ་ཡོད་ལེ། དག་སང་ཇ་བ་གྲོང་མིང་ལེ། ཏེ་གུན་ཇ་བཙོང་ང་ཁྱོང་ཀག། བོད་ན་ཁྱོངས་པ་ཏེ་བོ་ལ་ཇ་བ་ཞུ་ཀག་ཇུ། ཏེ་ནེ་ཏེ་ཇ་འཐུང་ཅེས་པོ་སྔ་ལ་ལ་དྭགས་ལ་ཇ་འཐུང་ཅེས་སི་ཚིར་ཀ་མེད་ཀག་ལེ། སྟིང་ན་བོད་ན་ཇ་པག་ཁྱོངས་པ་སང་ན་ཏེ་ནེ་བོད་དི་ཇ་འཐུང་ཅེས་འགོ་ཟུག་སོང་ཀག་ལེ། འོ་ཏེ་ཙོགས་ལ་ཉེ་རང་ལེ་ཏེ་ནེ་དག་ས་སྔ་ལ་ང་ཏང་མོག་མོག་ང་ཞ་མེད་པིན་ཇུ། པོ་ཏི་རྒྱ་ཐུག་ང་ཞ་མེད་པིན་ཇུ། ང་ཞ་ཅི་ཡོད་པིན་ཟེར་ན་པ་བ་ཐུག་པ་སྐྱུ་ཤི་ཏ་ཀི་པག་ཚ་མར་ཁུ་ཟེར་ཁན་ཙུག་རི་མེད་ནེ་ང་ཞ་མེད་པིན་ཇུ། སྟིང་ན་བོད་ན་ལེབ་ཏེ་ནོག་ཨི་དཀར་རྩི་ཚང་མ་ཇུ། ཏེ་ནེ་ཨི་ང་ཞ་གོས་པོ་ཨ་ཟུག་ཟེར་ནོག། རྒྱ་བཟོ་ནང་བོད་བཟོ་གཉིས་ཟེར་ནོག་ཇུ། ཨི་ང་ཞ་གོས་པོ་ལ་ཇུ། རྒྱ་བཟོ་བོ་དག་ས་ཨི་ཡོད་ཁན་བོ་ལ་རྒྱ་བཟོ་ནོག་ཇུ། རྒྱ་ནག་པའི་བཟོ། བོད་བཟོ་བོ་ཏེ་ནེ་ཕྱུ་པ་ཁོ་རང་ཨི་ཟུག་གི་ཧྲར་ཡོང་ང་ནོག་ཇུ། ཏེ་བོ་ལ་བོད་བཟོ། ཏེ་ནེ་ཏེ་གོས་གུན་ནང་ང་ཞའི་བོད་ན་ལེབ་ཏེ་ནོག་ཇུ། གསེར་དང་བྱུ་རུ་གཡུ་དང་མུ་ཏིག། དེ་བཞིན་དངོས་གྲུབ་ལགས་ཀྱིས་དེ་སྔ་ལ་དྭགས་པའི་མེ་མེ་མ་ཎི་པ་ཞེས་པ་ཞིག་གི་བརྒྱུད་དེ་ལ་དྭགས་སུ་སྒྲ་སྙན་ཞབས་བྲོ་ཐོག་མར་ཆས་པའི་གླུ་གཞས་ཤིག་ཐུགས་དྲན་གསོ་གནང་སོང་བ་མ་ཟད། བོད་ནས་ལ་དྭགས་སུ་རོལ་མོ་དང་གླུ་དབྱངས་ཇི་ལྟར་ཁྱབ་གདལ་བྱུང་མིན་དང་འབྲེལ་ནས་སྔར་གྱི་མི་སྣ་ཁག་ཅིག་ངོ་སྤྲོད་གནང་བའི་ནང་། དེ་སྔ་བོད་དང་རྒྱ་ནག་ཏུ་དབྱིན་ཇིའི་ཡུལ་སྐོར་བར་ལམ་སྣ་སྟོན་མཁན་ཀ་ལམ་ར་སུལ་ཞེས་པ་ཞིག་གིས་བྱ་ཚིག་གི་གླུ་གཞས་དེ་ལ་དྭགས་སུ་ཁྱེར་ནས་དར་ཁྱབ་ཆེན་པོ་བྱུང་ཡོད་སྐོར་གསུང་གི་འདུག། བརྒྱ་ཕྲག་15་པའི་ནང་ཏེ་ནེ་ཐང་སྟོང་རྒྱལ་པོ་གོ་མ་རང་ཏེ་ནེ་བོད་ལ་ལྕགས་ཟམ་བཙུགས་སེ་ལམ་བཅོས་སེ་ཏེ་བཀའ་དྲིན་ཆེ་ཉམ་པོ་ཁོང་གི་རྒྱུད་པ་གུན་ཨ་ཅི་ལྷ་མོ་བཅོས་སེ་ཏེ་ནེ་མ་ཎི་པ་བརྒྱུད་དེ་ང་ཅི་ལ་དྭགས་ལ་ལེབ་ཏེ་བ་ཇུ། མ་ཎི་པ་ཏེ་ནེ་རྣམ་ཐར་ཤད་དེན་ཤད་དེན་སྟིང་པོ་ན་སྒྲ་སྙན་ནི་ཀ་ཞབས་བྲོ་སལ་པ་སང་ན་ཏེ་ཞབས་བྲོ་ང་ཅི་ལ་དྭགས་སྤོང་ལ་མ་བདེ་མོ་ཚོར་ཏོག་ཇུ། ཏེ་ནེ་རྡོ་ཨ་ཅག་ཅེས་ར་གི་ཀ་ལངས་ཤེས། ཏེ་ནེ་ཨི་ན་ཁབ་བཙུགས་སེ་བོར་ཤེས། ཏེ་ནེ་སྟིང་པོ་ན་དགེ་སྡིག་སྤང་བླང་ཐོག་བཀའ་ཆོས་བཤད་ཅེས། ཏེ་ནེ་གོ་མ་རང་ཞབས་བྲོ་མེ་མ་ཎི་པ་བརྒྱུད་དེ། ཏེ་ནེ་ང་ཞའི་ཞབས་བྲོ་གོ་མ་དང་པོ་ལ་དྭགས་ལ་ཡོང་ཁན་བོ་ངེ་ཞ་ཡང་བཏང་འགྲོ་ང་ཞ་ཡང་བཏང་ཅེན་ཇུ། སྒྲ་སྙན་བཀྲ་ཤིས་དབང་རྒྱལ་ལ། ལ་བླ་མ་མི་སྡུག་མ་ལ་བསམ། གྲུབ་ཆེན་ཐང་སྟོང་རྒྱལ་པོ་ནི། བླ་མ་མ་ཎི་ཅི་ཟེར་ཁན་གུན། ཏེ་ཟེར་ན་ངེ་ཞ་ཡང་དང་ཞིག་ག་བཏང་ནོག། ང་ཞ་ཡང་དང་ཞིག་བཏང་ནོག། འོ་ཏེ་ཟེར་ན་ཏེ་ནེ་རྩེས་གུན་ཏེ་ནེ་ང་ཞ་ཏེ་རུ་ཡོངས་ཀ་འོ་ཏེ་གྲུབ་ཆེན་ཐང་སྟོང་རྒྱལ་པོའི་ཏེ་ཀ་ན་ཏེ་ནེ་ཞབས་བྲོ་ང་ཞ་ལ་དྭགས་ལ་མ་མིང་ཅན་སྐོར་ཁ་ཅིག་བཏང་ཅེས་པོ་སྟིང་ན་ད་དག་ས་ད་ང་ཞ་ལ་དྭགས་ལ་ཞབས་བྲོ་མ་ང་ཅན་བཏང་ཅེན་ཇུ། དཔེར་ན་ང་ཞའི་ཀན་ཇི་ཡ་མེ་མེ་ཞིག་ཡོད་ཇུ། མེ་མེ་རི་བ་ཟེར་ཁན་བོ་ཇུ། མེ་མེ་རི་བ་བོད་ལ་མང་པོ་འདུག་སྐོར་འབྲི་གུང་བ་ལེ། འདུག་སེ་ཉེ་རང་ལེ་ད་མན་བཏང་ཅེས་པོ་ལྷབ་སོང་འདུག། འབྲི་གུང་རྩེ་ཡ་ད་མན་བཏང་ཀག་པ་ལེ། ད་སུ་ཟེར་ཁན་བོ། ད་མན་ནང་ཧ་རིབ་གཉིས་སྐོ་འབྲི་གུང་གི་དུས་མཆོད་ཅིག་ཟེར་ན་བཏང་ཀག་པ། སྟིང་ན་བོད་པོ་ཡལ་སོང་པ་སང་ན་ཏེ་ནེ་མེ་མེ་ཨི་རུ་ཡོངས་སེ་ནང་ཡུ་རི་བཀའ་བརྒྱད་ལ་མེ་མེ་ད་མན་ཏེ་ནུག་ཇུ། ང་ཡུ་བོད་ན་ལོས་པིན་ཟེར་ཅིག་སང་། ད་མན་དུང་དུ་རུ་རུ་དུང་དུང་ཅེས་ཉེ་རང་ཧ་རིབ་བང་པོ་ཅེས་ཇུ། ཏེ་ཀ་ན་ལོས་མེ་མེ་རང་ཟེར་པ་ཏེ་བོད་ན་ལོས་ལེ། ཏེ་ནེ་བོད་ན་ཀ་ན་ཡོངས་ཀ་སོ་བོད་ན་ལ་དྭགས་ན་ཡོངས་ཀ་སོ། ཏེ་ནེ་བོད་ལ་དྭགས་ལ་མ་གོ་མ་ང་ཏང་སྐར་རྡོ་གིལ་གིད་ན་ཡོངས་ཀག་པ་ལེ། ད་མན་སུར་ན་ཇུ། སྐར་རྡོ་གིལ་གིད་ན་མོ་གོལ་དར་བར་ན་དིལ་ལི་ན་ཡོངས་ཀག་ལེ། ཏེ་ནེ་སྐར་རྡོ་གིལ་གིད་ལེ་པ་ཨི་རུ་ཏེ་ནེ་རྒྱལ་རབས་སི་ནང་ཏེ་འདུག། མི་མགོ་ལྔ་བོད་ན་ཨི་རུ་སྤུ་ཚེ་རིང་སྤུ་ཅིག་ང་ཨི་ཏུ་མི་རག་ལེ། ཁོང་སུམ་ཞིག་ལ་དྭགས་ལ་ཡོངས་སེ་ད་མན་ནང་སུར་ན་ལྷབ་འདུག་ཇུ། ད་མན་ནང་སུར་ན་ལྷབ་སེ་ཏེ་ནེ་ཁོང་བོད་ལ་འོ་ཏེ་ད་མན་ནང་སུར་ན་བཏང་འདུག། སྟིང་ནེ་ཡང་ལོག་སེ་མེ་མེ་རི་བའི་ང་ཞ་ཨི་རུ་ཁྱོང་བ་མཛད་འདུག་ག་ཇུ། ཏེ་བོ་མེན་པ་གུ་རུབ་གུ་རུབ་བ་སོང་སྟེ་ཨ་རུ་ཆ་ཁན་མི་རུག་ལེ། ཡ་གུ་རུབ་གུ་རུབ་བ་དག་ས་ང་ཏང་ཆ་ཆེ་མེན་ན་ཏི་པ་ཕྱི་རྒྱལ་ལ་ཆ་ཙོགས་ལ་ཡ་ང་ཞ་ལ་དྭགས་པ་ཕྱི་རྒྱལ་ལ་ཆ་ཙོགས་ལ་ཏེ་ཙོགས་མ་ན་ཡོད་ཐིག་མི་རུག་ག་ཇུ། མི་རེ་པ་གཉིས་པ་དཔེར་ན་ང་ཞ་མེ་མེ་ཀ་ལམ་ར་སུལ་ཟེར་ཁན་ཅིག་ཡོངས་སོག་ཇུ། ཀ་ལམ་ར་སུལ་ཉེ་རང་ཨི་ན་བོད་ལ་རྒྱ་ནག་ག་གའིཌ་ལ་ཆད་ཀག་ལེ། ཨང་རེས་པ་འོ་ནེ། ཕྱི་རྒྱལ་པ་ཨིན་ན་ཡོངས་སེ་ཨིན་ན་ལམ་ད་ཁོ་ཏེ་ན་ཙ་ན་ཁོང་མཇལ་ལ་ཆེད་འགྲོ་ཡ་སེ་ཀུ་རི་ཊི་ཅི་དང་ཤ་ཆེད་འགྲོ་ཡ་ཡུལ་ལི་ནག་ཤ་ཆེད་འགྲོ་སོང་པ་སང་ན་མེ་ཀ་ལམ་ར་སུལ་རྒྱ་ནག་ལྕགས་རི་ཀ་ལེབ་ཏོག་ལེ། རྒྱ་ནག་ལྕགས་རི་ཀ་ལེབ་སེ་མེ་ལྷུ་དང་ཅན་ལ། ལ་རྒྱ་ནག་ལྕགས་རི་ཀ་བིང་སེ་ན། ཀ་ལ་ལ་མི་གྲོ་ལོབ་ཅིག་གང་དུ། ལ་གྲོ་པོ་རྒྱ་ནག་ག་ཐུང་སེ་ན། ཏུ་ལུད་པ་བོ་ལ་ལ་དྭགས་ལ་ལེབ་ཟེར་ན་ཉེ་རང་མེ་མེ་རྒྱ་ནག་ལྕགས་རི་ཀ་དུག་སེ་སིག་རེཊ་ཐུང་སྐག་པ་ལེ། ཏེ་མེ་མེ་ཏེ་འུ་ལུ་ཏེ་ནུ་ཉེ་རང་རྒྱ་ནག་ལྕགས་རི་མ་ན་བདེ་མོ་དུག་ཆེན་མོ་དུག་མར་ངས་ཨི་ཀ་ཏ་མག་ཅིག་ཐུང་སྤིན། ཏ་མག་པོ་རྒྱ་ནག་ག་ཐུང་སེ་ཏེ་ནེ་དུད་པ་བོ་རང་ཡུལ་ལ་ལོག་ཤིག་ཟེར། དུད་པ་བོ་ལ་དྭགས་ལ་ལོག་ཤིག་ཟེར་ན་ཉེ་རང་གཟིགས་སང་མེ་མེ་འོ་ཏེ་ཙ་ན་ཏེ་ནེ་མེ་མེ་ཅར་སེས་བོད་ནང་ཞ་ཨི་རུ་ཁྱོང་སོག་ཇུ། དག་ས་ངེ་ཞ་ཡང་ཏང་རུ་པ། ཅ་ལོ་ཅ་ཅ་མ་ལ་ཉེ་རང་ཡོང་ཡོང་པོ་གང་གི་ཕྱོགས་ན་ཡོང་། མ་བྱ་ཞོལ་མོ་ཡོང་ཡོང་གང་གི་ཕྱོགས་ན་ཡོང་ཟེར་ཁན་བོ་ཅི་ཟེར་ན་ང་ཞ་ཨི་རུ་མ་བྱ་མེད་ཀག་པ་ལེ། བོད་ལ་མ་བྱ་ཡོད་འགྲོ་བཤད། ཏེ་ནེ་ཅ་མོ་རང་ཟས་པོ་ཅི་ཟ་ཅན་ཟེར་ན་དགུན་ལ་དུག་གི་ལོ་མ་ཟ་ཅན། ཡར་ལ་སྒྲ་སྐར་ཨོ་ལོ་ཟ་ཅིན་ཟིན་ཅིག་སང་། ཏེ་ནེ་ཏེ་མཇུག་པའི་ཀ་རྒྱ་ནག་གཞུང་ན་ཐོན་ནི་མ་བཞག་ལེ་ཏ་ཕུར་དགོན་ལེ། རྒྱ་ནག་གཞུང་ན་ཐོན་ནི་མ་བཞག་ལེ་ཏ་ཕུར་དགོན་ལེ། ཕུར་དགོན་ནི་སྒོ་བོང་ཅི་སི་སྒོ་བོང་ལེ་ཏ་ཕུར་དགོན་ལེ། བླ་མ་བཞེར་སྒོ་བོང་ཅི་སི་སྒོ་བོང་ལེ་ཏ་ཕུར་དགོན་ལེ། དངོས་གྲུབ་རྣམ་རྒྱལ་ལགས་ཀྱིས་བོད་དང་ལ་དྭགས་བར་གྱི་ཚོང་འབྲེལ་དང་འབྲེལ་ནས་སྒེར་གྱི་ཚོང་དང་གཞུང་ཚོང་ཞེས་གཉིས་ཡོད་པ་དང་། ལ་དྭགས་ནས་ཆད་མཁན་གྱི་ཚོང་པ་རྣམས་བོད་རུ་ཐོག་གི་ཚོང་སར་བྱས་ཏེ། ཁམ་བུ་དང་ཅུ་ལི་རྣམས་ཚྭ་དང་བརྗེ་ལེན་གནང་རྒྱུ་དང་། ནས་དང་ལྷན་དུ་ཤ་དང་མར་ཕྱུར་ར་སོགས་དང་བརྗེ་ལེན་བྱེད་ཀྱི་ཡོད་པ་ངོ་སྤྲོད་དང་སྦྲགས། གཞུང་ཚོང་པ་ཚོས་ཚོང་གི་ཕུད་དེ་༧གོང་ས་༧སྐྱབས་མགོན་ཆེན་པོ་མཆོག་དང་ལ་དྭགས་ཀྱི་རྒྱལ་པོར་ཕུལ་ནས་ཚོང་འབྲེལ་བྱེད་ཀྱི་ཡོད་པ་དང་། ཚོང་ཟོག་ཏུ་བོད་ནས་གོས་ཆེན་དང་མཆོད་རྫས། དེ་བཞིན་སྤོས་དང་ཇ་སོགས་ཡོད་པ་མ་ཟད། ལ་དྭགས་པའི་གཞུང་ཚོང་གི་ཁམ་བུ་དང་ནས་སོགས་ཁྱེར་ནས་ཡོང་གི་ཡོད་པ་གསུངས་ཀྱི་འདུག། ང་ཞའི་འི་ཤམ་ཡུལ་ན་ཅུ་ལི་ཕ་ཏིང་ནས་གྲོ་མང་པོ་ཡོད་པ་སོང་ན་ཨིན་ན་བོང་བུ་15 20འ་ཉེ་རང་ལེ་ཕ་ཏིང་ཀ་ལེ་ཁྱེར་ར་ནོག་ཅུ། ཅུ་ལི་ཀ་ལེ་ཁྱེར་ར་ནོག་ཅུ། ཡ་ཏེ་ན་ཙོགས་ལ་ནས་ཁྱེར་ར་ནོག་ཅུ། སྔམ་པེ་ཁྱེར་ར་ནོག་ལེ། ཏེ་ཁྱེར་ཏེ་བྱང་ཐང་ཁྱེར་ཏེ་རུ་ཐོག་ཚུགས་པ་ང་ཞའི་མི་ངོན་ཆེད་ཀག་ཅུ། ཏེ་ནེ་རུ་ཐོག་ག་སོང་སྟེ་རུ་ཐོག་པོ་མ་ཚོང་ས་ཆེན་མོ་ཞིག་ཨིན་ཀག་ཅུ། ཏེ་ནེ་ཏེ་ཚོང་སའི་ཀ་ཏེ་ནེ་ཚྭ་ན་ཉམ་པོ་ཅུ་ལི་རྗེ་བེད་ཀག་ལེ། ཕ་ཏིང་ན་ཉམ་པོ་ཅུ་ལི་རྗེ་བེད་ཀག་ཅུ། པེ་ནེ་རྗེ་བེད་ཀག་ཅུ། ཡ་ཏེ་ནེ་ནས་སོང་ཀག་ཏེ་ཤ་མར་ཏེ་འུན་བྱང་ཐང་ན་ཁྱོང་ཀག་ལེ། ཨིན་ནེ་ཚྭ་ཁྱེར་ཀག་ཏེ་འུན་པེ་ནེ་ཡ་ཏེ་ཙ་ན་ཙོང་ང་མི་རུག་ཅུ། སི་རིབ་རྗེབ་རྗེབ་ཅོ་ཅེས། ཅུ་ལི་ནང་ཕ་ཏིང་རྗེབ་ཅེས། ནས་ནང་མར་རྗེབ་ཅེས། ཆུར་པེ་རྗེབ་ཅེས། ཏེ་ཆུར་པེ་ད་ང་ཞའང་ཡོང་ཅེན་མར་ང་ཞའི་ཆུར་པེ་པད་སོ་སོ་ཡོང་ཅེན་ཅུ། ཏེ་ནེ་ཟླ་དྲུག་ཆེད་ཀག་ཅུ། ད་ང་ཞའི་ཨིན་ན་ཆ་ཅེས་ལ་རུ་ཐོག་ག་ལེ། ཟླ་དྲུག་སོང་སྟེ་ཨ་རུ་ཚོང་བོང་བཏང་སྟེ་ཏེ་ནེ་སྟིང་ནེ་ལོག་སེ་ཡོང་ང་ནོག་ཅུ། ཏེ་ནེ་ཡང་ཟླ་དྲུག་ཨི་ཀ་དུག་སྤེ་སྟིང་ནེ་ཡང་ཡ་ཡི་ཟླ་དྲུག་པོ་ཡང་ཨ་རུ་ཆ་ནོག་ཅུ། ཏེ་ནེ་ཏེ་བོ་མེན་པ་ང་ཏང་གཏིང་མོ་སྒང་ཆ་དིག་ཟེར་དུག་ཅིག་ལེ། གཉིས་པ་ཨན་ལེ་ཆ་དིག་ཅིག་ནང་བཞིན་ཏེ་ནེ་ང་གཞུང་ཚོང་ཟེར་ཅེན་ཅུ། གཞུང་ཚོང་ཟེར་ན་ཏེ་ནེ་ཨིན་ན་རྒྱ་པའི་ཚོང་པ་བོད་ལ་ཆ་ཅེས་ཅུ། རྒྱ་པའི་ཕྱོགས་ན་ཆ་ཅེས་ད་ཏེ་30 40 ཙམ་ཆ་ནང་རྒྱ་པོ་ཏེ་ན་ཉམ་པོ་བློན་པོ་ཞིག་ཡ་ཏེ་ན་མ་ན་ཕྱག་མཛོད་ཅིག་སོང་སྟེ་ད་ཏེ་མ་མང་པོ་ཁྱེར་ཏེ་ལྷ་ས་ཚུགས་པ་ཆ་ཅེས་ཅུ། ཏེ་ནེ་ལྷ་ས་ཏེ་རུ་ཚང་མའི་སང་ཕུད་པོ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ཨ་རྩེ་པོ་ཏ་ལ་ཕུལ་ཏེ་རྟིང་པོ་ན་ཏེ་ནེ་བློན་པོ་གུན་ལ་ཏེ་གུན་ལ་ཉེ་རང་ལྷ་སའི་ང་ཏང་མངའ་རིས་ཁམ་བུ་ཟེར་ཏེ་ཅུ་ལི་ཕུལ་ཅེས་སྔམ་པེ་ཕུལ་ཅེས་མར་ཕུལ་ཅེས་འོ་ད་ཏེ་རྟིང་པོ་ན་ཏེ་ནེ་ཚོང་བཏང་ཀག་ཡ་ལེ། ད་ཚོང་བོད་ན་གོས་ཆེན་ཁྱོང་ཀག་ལེ། ཏེ་ནེ་ཆོས་ཁྱོང་ཀག་ཅུ་འབུམ་ཁྱོང་ཀག་ཡ་དཔེ་ཆ་ཁྱོང་ཀག། ཏེ་ནེ་ཉེ་རང་ལེ་སྤོས་ཁྱོང་ཀག་ལེ། ཏེ་ནེ་ཇ་ཁྱོང་ཀག་ཅུ་ཡ་ལེ། ཏེ་ནེ་ད་རྒྱ་ཐུག་ཏེ་འོང་ཟེར་ཅེས་གུན་འོད་ཀུ་ལེ་ཀུ་ལེ་ཏེ་ན་ཁྱོངས་ཏེ་ང་ཞའི་ལ་དྭགས་ལ་ལེབས་ཏེ་ནོག་ཅུ་ཡ། ཏེ་ནེ་ཨིན་ན་ཨ་རུ་ད་རེས་ང་ན་ཟེར་ར་ཙོགས་ལ་འོ་ཏེ་ཙོགས་ཁྱེར་ཀ་ཏེ་ལ་གཞུང་ཚོང་ཞུ་བ་ནོག་ཅུ། ཏེ་ནེ་ཡང་གཞུང་ཚོང་ལྷ་ས་ནང་ཨི་རུ་ཡོང་ཀག་ལེ། ཏེ་ནེ་ལྷ་ས་ནེ་ཨི་རུ་ཡོངས་སེ་ཨི་རུ་ལ་དྭགས་སི་རྒྱལ་པོ་ཨ་ཡང་ཕུད་པོ་ཕུལ་ཏེ་ཉེ་རང་ལེ་ཡ་མཁར་ལ་ཕུལ་ཏེ་ཏེ་རྟིང་པོ་ན་བ་ཟར་རི་ནང་ཚོང་བཏང་སེ་ཏེ་ནེ་ཚོང་ཡང་རྒྱབ་རྒྱབ་ཅོས་སེ་ཏེ་ནེ་རྒྱལ་པོས་ཅི་ཕུལ་གི་ཡོད་ན་ཁོང་ཕུལ་ལད་ཀག། ཨ་ན་ལྷ་ས་པའི་ཕྱོགས་ན་ཅི་བཏང་གི་ཡོད་ན་ཏེ་ནེ་ཏེ་མི་གུན་ང་མཐོང་སེ་དུག་ཅུ། དག་ས་མེ་མེ་ཨོལ་ད་ནེ་མེ་མེ་རབ་རྒྱས་ཟེར་ཁན་ཅིག་ཡོད་པིན་ལེ། ཏེ་ནེ་རབ་རྒྱས་པོ་ལ་གཞུང་ཚོང་ང་ཆ་ཤེས་སོག་མོལ་རག། ཏེ་ནེ་གཞུང་ཚོང་ང་ཅི་ཡོང་ཅེན་མོལ་མ་སྐྱིད་པོ་ཡོང་ཅེན་མོལ་རག་ལོ། ཏེ་ནེ་སྐུ་དྲག་ཚང་མའི་ཀ་ཁོང་མགྲོན་ལ་ཁྱེར་ཅེན་ལོ་ལེ། མགྲོན་ལ་ཁྱེར་པ་མེ་རབ་རྒྱས་ལི་མོ་ཕུལ་ཅེས་ལ་མ་མཁས་པ་ཡོད་པིན་ལོ་ལེ། ཨི་ཟུག་གི་ལི་མོ་ཚག་ལིང་ལེ་ང་ཏེ་ཕི་ལུཊ་མན་ཁན་ཌ་བལ་ཕི་ལུཊ་པོ་ཕུལ་བ་ལེ། ཏེ་ནེ་སྐུ་དྲག་ཚང་མའི་མེ་བོ་ཏེ་ཁྱེར་ཏེ་ཚག་ལིང་ཕུལ་ཅུ་འོ་ཏེ་སྐུ་དྲག་ཁོ་རང་ཁྲིས་སི་ཀ་དུག་པ་ལེ། ཏེ་ནེ་སྐུ་དྲག་གུན་མ་ང་ཅན་ཡོང་དུག་ཟེར་དུག་པ་ལེ། ཏེ་ནེ་སྐུ་དྲག་ག་གཡོག་པོ་ཁ་ཅིག་ཡོང་དུག་ལོ་ལེ་ཞབས་ཕྱི། གཡོག་པོ་པ་སང་ཡི་ཀ་གསོལ་ཇ་སྐངས་པ་ལེ། ཏེ་ནེ་ཨ་ན་གཡོག་པོ་ཅིག་ཅིག་ཡོངས་སེ་ཀོ་རེ་བོ་ཅབ་ཏེགས་པ་ཏེ་ནེ་ཁོ་རང་ཡི་ཕུ་ཐུང་སྤོ་ཨི་ཟུག་ཨི་ཟུག་ཨི་ཟུག་ཅོས་པ་ཕུ་ཐུང་སྤོ་ཨི་ནེ་ཆ་རུག་ལོ་ཡ་ལེ། ཏེ་ནེ་ཨི་ཟུག་ཅོས་པ་ཏེ་ནེ་ཇ་འཐུང་ཅེས་ཞུ། ཨི་ཟུག་གི་ཇ་མ་ན་མི་ནན་ཅེས་ལོ། ཁ་གཡོག་པོ་སྟེགས་སེ་མི་ནན་ཨི་ཟུག་ཕོ་སོ་དུག་ཟེར་དུག་པ་མི་ནན་ཏེ་ནེ། ཏེ་སོང་པ་སང་ན་འོ་ཏེ་ཙོགས་ལ་ཏེ་ནེ་མེ་མེ་རབ་རྒྱས་སི་ཏེ་ནེ་མ་སྐྱིད་པོ་དུག་ལེ། འབྲས་ཆང་ཡོང་དུག་ལོ་ཉེ་རང་མེ་མེ་ཨ་མ་ན་འབྲས་ཆང་མང་པོ་ཐོབ་ལོ་ལེ། ཏེ་ནེ་མ་ཀ་མར་མོས་པའི་ལོ་ཏོག་གི་ཕེ་ཡོང་ཀག་ལེ། ཏེ་ན་ཙོགས་ལ་ཤ་མར་ཐུད་ད་མ་ནེ་ཙམ་ཟ་ཟ་ཡོང་དུག་ཏེ་མེ་མེ་འོ་ཏེ་ཙོགས་ཤ་ཡོད་པིན་ཅུ་མ་ནེ་སྐྱིད་པོ་དུག་མར་མང་སེ་སྐྱིད་པོ་དུག་ཟེར་པིན་ཅུ། ཕྱོགས་དང་ཕྱོགས་མཚམས་ཀུན་ལ་བུང་བའི་ཁྱུ་ཆེན་འཛོམས་ལེ། ལ་དྭགས་མི་མང་ནི་༧གོང་ས་༧སྐྱབས་མགོན་ཆེན་པོ་མཆོག་ལ་དད་གུས་གཡོ་མེད་མཁན་ཞིག་ཡིན་པ་དང་། མགོན་པོ་མཆོག་ཀྱང་དུས་ནས་དུས་སུ་ལ་དྭགས་སུ་ཆིབས་བསྒྱུར་བཀའ་དྲིན་བསྐྱངས་གནང་མཛད་དེ། དད་ལྡན་ཆོས་ཞུ་བ་ཚོར་ཆོས་འབྲེལ་དང་བཀའ་སློབ་ལམ་སྟོན་སྩལ་གནང་མཛད་ཀྱི་ཡོད་པ་དང་། དངོས་གྲུབ་ལགས་ཀྱིས་མགོན་པོ་མཆོག་གི་ཐུགས་རྗེའི་བཀའ་དྲིན་ལ་བརྟེན་ནས་ལ་དྭགས་པའི་མི་མང་རྣམས་ཀྱིས་ཚུལ་ཁྲིམས་སྲུང་བའི་སྒོ་ནས་སེམས་ལ་འགྱུར་བ་ཆེན་པོ་འགྲོ་རྒྱུ་དང་། ཤ་ཟ་རྒྱུ་ཉུང་དུ་ཕྱིན་པ། དེ་བཞིན་རིགས་རུས་བརྩི་ཕྱོགས་ཀྱི་ཐད་ལའང་བཟང་ཕྱོགས་ཀྱི་འགྱུར་བ་ཆེན་པོ་ཕྱིན་ཡོད་པ་གསུངས་ཀྱི་འདུག། ཚང་མའི་སང་འགྱུར་བ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ལ་དྭགས་ལ་ཉུང་ནང་ལན་40སྐྱོད་དེ་ཡོད་འགྲོ་ཆུ། ཉུང་ནང་ལེ། ང་གྲངས་ཀ་བོ་ཏན་ཏན་མི་རག་ཇུ། 40གྲངས་ཤིག་ཆ་འགྲོ་ཇུ། ནམ་ཕེབས་ནང་བཀའ་སློབ་སལ་ལ་མཛད་དེ་ནོག་པ་ཇུ། ནམ་ཕེབས་ནང་བཀའ་སློབ་སལ་མཁན་པའི་བཞག་སྟེ་ལ་དྭགས་པའི་ནང་པ་གུན་ནི་སེམས་སི་ནང་མ་འགྱུར་བ་ཆེན་མོ་ཡོང་སེ་འདུག་ཇུ། དེ་ནས་བཀའ་སློབ་ཙ་ན་ཀ་ཟུག་ག་འདུག་ཅེན། དེ་མེད་ན་ང་ཞ་ཉེ་རང་བཀའ་སློབ་བཏང་ཙ་ན་ཨ་རོ་འགྲུལ་ལེན་འདི་རུ་འདུག་ནོ་ཀུ་ཅོ་ཀ་ལིང་བཏང་འདུག་ཅེན། ད་ང་ཞའི་མི་གུན་ལ་དེ་ནས་བཀའ་དབང་བཀའ་ཆོས་ཞུ་ཅེས་པོ་ལོབས་ཏེ་ཉེ་རང་ལེ་ཡིད་བཞིན་ནོར་བུའི་ཅི་གསུང་བཀའ་ནང་བཞིན་སྒྲུབ་ཨིན་མོལ་ཏེ་ཚང་མས་ཞལ་བཞེས་སང་ཅོ་རུག་ཇུ། དགེ་བསྙེན་སྒྲུབ་མཁན་མ་ན་མང་པོ་ཇུ། དེ་ནས་ཡིད་བཞིན་ནོར་བུའི་ཐུགས་རྗེ་ང་ཞ་མ་རྒྱལ་ལ་སོང་ཇུ། མ་ན་ལ་དྭགས་ལ་ཤ་ཟ་ཅེས་མ་དཀོན་མོ་སོང་བ་ཇུ། ཆང་འཐུང་ཅེས་མ་དཀོན་མོ་སོང་བ་ཇུ། དེ་ནས་ལས་རྒྱུ་འབྲས་ལ་རྩི་མཁན་མ་མང་པོ་སོང་ཇུ། ཨིན་ནའང་ད་རུང་ཆ་དགོས་ཤེས་མ་ཁག་ཅན་ཨིན་ཀག་པ་ཆེ་ན་བསམ་སྟེ་རེ་བ་ནོག་ཇུ། རིགས་སི་ཐོག་པའི་ཀ་སྔན་མ་རིགས་ངན་པ་ཟེར་ན་ཉེ་རང་ཁོང་ལག་ན་མི་ཟ་ཅེས་ཇུ། ཡུ་རེ་ཆུའི་ཀ་གོམ་ནང་ཡོག་ན་ཆུ་མི་འཐུང་ཅེས་ལེ། དེ་ན་སོག་པོ་གང་ཇུ། ཁོང་དྲི་མག་ང་ཏི་ཀ་ཕོག་ནང་འཁྲུ་ཅེས་ཇུ། དེ་འོན་མ་ནེ་མ་ནེ་མ་སོག་པོ་གོ། སྟིང་ན་ཡིད་བཞིན་ནོར་བུའི་མ་ནེ་ཡང་དང་ཡང་ཡང་དང་ཡང་མོལ་ལ་མཛད་མ་ཚད་པའི་ཁོང་རང་སྐྱོད་དེ་མདའ་མ་རོལ་ལ་མཛད་ཇུ། མདའ་མ་རྡུང་ང་མཛད་ཅང་མ་ནོག། ཨི་མདའ་མ་རྡུང་ཅེས་པོ་ཡོན་ཏན་ཅིག་ཨིན་ནོག། སུ་ཡ་ཡོད་ན་ཡོན་ཏན་ཆེན་མོ་ནོག། དཔེར་ན་ངས་རྡུང་ང་ནོག། ང་བེ་ད་གྱུར་ར་མ་ནོག། མོན་གྱུར་ར་མ་ནོག། ཧ་ལེ། དེ་ནས་ཡུ་སངས་རྒྱས་ཐུགས་རྗེ་ཅན་ནི་གསུང་ངི་ནང་མེད་ཀག་རིགས་ཐོར་མན་ཟེར་མཁན་པོ། དེ་ནས་དེ་ཕི་ཡ་རིགས་ཡ་ཕེས་མ་ན་མ་ཅོ་ཞིག་ཟེར། ཨི་རུ་མདའ་མ་རྡུང་སེ་དེ་ཚང་མ་སེལ་ཅེས་སི་ཐབས་ལ་བ་ཇུ། ཟངས་དཀར་ལ་རིགས་མ་མོ་ན་མཉམ་པོ་འདུག་སེ་དོན་ཀིར་དོན་ཏེ་གསོལ་ཇ་དོན་ཏེ་དེ་འོན་མེད་མཁན་མཛད་ཅེས་སི་ཐབས་མཛད་ཇུ། དེ་ནས་ཨིན་ནའང་ད་སྤྱི་ཚོགས་ཟེར་མཁན་པོ་མ་སོག་པོ་འདུག་ག་ཇུ། ངན་པ་ལེ། སྤྱི་ཚོགས་སི་ནང་མ་སྔན་ལ་ཡོད་མཁན་ནི་ཞེན་མཁན་པོ་ཙ་ཞེན་ཏེ་ལུས་འདུག་ག་ཇུ། ད་རུང་མང་ཉུང་ཅིག་ང་ཞའི་ལ་དྭགས་ལ་ཡུལ་ཐ་དོ་ཐ་མ་ཡོད་དེ་ཨིན་ཏེ་འདུག་ཇུ། གཞུང་འཁོར་ལ་པད་མེད་ལེ་མ་ནེ། དེ་ན་ཙོགས་ལ་ཡང་ཅིག་ཆོས་ལུགས་ཀྱི་ཐད་ན་ཅིག་ནང་པ་ཨིན་ནོག། ཁ་ཆེ་ཨིན་ནོག། སྦལ་ཏི་པ་ཨིན་ནོག། དེ་སི་མཐུན་འབྲེལ་ལོ་ཡང་ཅིག། ཆོས་ལུགས་ཀྱི་ཐོག་ག་དེ་ནས་སྔན་མ་ང་ཞ་མ་ནེ་ཨ་ཟུག་ཡོང་ཅེན་ཇུ། ཁོང་ཁ་ཆེ་ཨིན་ནོག། ཁོང་བོ་ཊོ་ཨིན་ནོག། ཁོང་སྦལ་ཏི་ཨིན་ནོག་ཟེར་ར་མཉམ་པོ་ཡང་ཙ་པིག་རྩེ་རོགས་ཅན་ཡོང་ཅེན་ཇུ། དེ་ནས་དེ་ཆོས་ལུགས་མཐུན་འབྲེལ་བའང་ཡིད་བཞིན་ནོར་བུ་སྐྱོད་དེ་ཡང་ཡང་མ་ཞིད་ལའང་སྐྱོད། ཨི་མམ་བ་རའང་སྐྱོད། དེ་ནས་ཁོང་ངི་བསམ་དལ་ངུ་ནི་ཟུག་ཟུག་ཤད་ཉེ་རང་ལེ་ཁོང་མ་ཡ་རིན་ཅན་ཅོ་ཇུ། ཡིད་བཞིན་ནོར་བུ་ལེ་ང་ཞའི་མུ་སུལ་མན་གུན་ཇུ། དེ་ནས་ཡང་འཛམ་གླིང་ངི་མུ་སུལ་མན་གུན་ནང་ང་ཞའི་ལ་དྭགས་སི་མུ་སུལ་མན་གུན་འདྲ་ཅེས་མི་རུག་མོལ་འདུག་ཇུ། དེ་ནས་ཁོང་སི་པིས་བཏང་ན་ཉེ་རང་ལེ་འཕགས་པའི་ཟེར་ནོག་པ། མུ་སུལ་མན་གུན་ནི་སང་འཕགས་པའི་གནས་བརྟན་བ་ཀུ་ལ། འཕགས་པའི་དགེ་འདུན་ཟེར་ཡང་པོ་ཡིད་བཞིན་ནོར་བུ་ཧ་ལས་འདུག་ག་ཇུ། ཨི་འཕགས་པ་ཁྱོད་རང་ཀ་ནས་ཁྱོངས་མོལ་འདུག་པ་ཇུ། དེ་ནས་ཁོང་ཟེར་འདུག་འཕགས་པ་ང་ཞའི་ལ་དྭགས་ལ་འདུག་པ་སང་ན། དེ་ནས་བ་ཀུ་ལ་རིན་པོ་ཆེ་འཕགས་པའི་གནས་བརྟན་ཟེར་ཡང་པོ་ང་ཞའང་ལོབས་སེ་ནོག་ཇུ། ང་ཞ་ལ་དྭགས་སི་ནང་འདུག་མཁན་བེ་ཇ་སེ་ལ་དྭགས་སི་ལམ་ལུགས་སྲོལ་དང་ཤེས་རིག་མ་མང་པོ་ང་ཞའང་སྦྱར་ཏེ་ཡོད་མོལ་འདུག་ག་ཇུ། ཁ་ཆེ་ཨ་ཟུག་གུན་ནི་ཇུ། དབུ་སྐྱོང་གུན་ནི་ཇུ། དེ་བོ་སོང་པ་སང་ན་ནམ་ཕེབས་ནང་གཅིག་སྒྲིལ་ལི་སྐོར་ལ། མཐུན་འབྲེལ་ལི་སྐོར་ལ། ཆོས་རིག་ཡ་ཕེས་མ་མཛད་དེ་སྐོར་ལ་བཀའ་སློབ་མ་མང་པོ་སལ་ལ་མཛད་ནོག་ཇུ། ང་ཞ་ནང་པ་གུན་ལ་མེན་པ་མུ་སུལ་མན་མ་ཤི་ཀ་པ་ཡ་ཤི་ཡ་སུ་ནི་ཉིས་ཀ་སལ་ལ་མཛད་ནོག་ཇུ། ཅང་ཁྱད་མེད་མ་ན། འཛམ་བུ་གླིང་ཀ་ཆོས་མེད་མཁན་མང་པོ་ཡོད་ཀག། ཨིན་ནའང་ཁོང་ནང་བྱམས་བརྩེ་བ་ཡོད་ཀག། ང་ཏང་ཆོས་ཡོད་མཁན་ཨིན་ནོག། ང་ཏི་ནང་བྱམས་བརྩེ་བ་དང་སྙིང་རྗེ་མང་ང་ཡོང་དགོས་མོལ་ལ་དང་མཉམ་པོ་ང་ཞའི་སེམས་ནང་ཡང་ཙ་པིག་ཨབ་ཆ་རག་ཇུ། དེ་བོ་ཆེན་པོ་ནང་པའི་ནང་ཨབ་ཆ་ནོག་ཇུ། དེ་ནས་མུ་སུལ་མན་གུན་ནང་ཨབ་ཆ་ནོག་ཇུ། དེ་ནས་གལ་ཏེ་ལ་དྭགས་མཐུན་འབྲེལ་ལི་ཐོག་ག་འཛམ་གླིང་ངི་ཀ་དཔང་པོ་བིང་ན། མཐུན་འབྲེལ་ལི་ཐོག་ག་འཇིག་རྟེན་ལ་ངོ་ནན་ཡ་ཆོ་རིན་ཡོད་ན། དེ་ནས་ཡིད་བཞིན་ནོར་བུའི་ཐུགས་རྗེ་ཡ་ནོག་ཇུ། དངོས་གྲུབ་རྣམ་རྒྱལ་ལགས་ཀྱི་མཐའ་མའི་རེ་བ་ནི། ཁོང་རང་ཉིད་ཀྱིས་མཚོན་པའི་བུ་ཕྲུག་རྣམས་༸གོང་ས་༸སྐྱབས་མགོན་ཆེན་པོ་མཆོག་གི་སྤྱན་སྔ་ནས་བོད་དུ་དུས་འཁོར་དབང་ཆེན་ཞུ་རྒྱུའི་གསོལ་འདེབས་ཞུ་བཞིན་ཡོད་པ་གསུངས་འདུག། ༸གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ང་ཏང་ཚང་མའི་འཕགས་པ་སྤྱན་རས་གཟིགས་ངོ་མ་ཅོ་ལ་ནོག་ཇུ། རྩ་བའི་བླ་མ་འོ་གཅིག་སོང་པ་ན་ཕ་ལ་དེ་ང་ཏང་སློབ་མ་ཚང་མ་གཅིག། ཆ་དགོས་པ་ཞུ་མ་དགོས་པ་ཞུ། དེ་ནི་དེ་བོ་ད་རུང་ཡང་བརྟན་པོ་ཅོ་དགོས་ཤེས་པོ་མ་ནི་མང་སེ་ཡང་ཁག་ཅན་ནི་ནོག་ཞུ། དེ་ནི་དག་སའང་ཟེར་རེད་ང་ཞ་བོད་པ་འོན་ནང་ཅང་ང་ཞ་མ་ནི་ཅང་མེད་ལེ། ཨ་ཅོ་ནོ་ཙོགས་མིང་སྲིང་ཙོགས། དཔེར་ན་ངའི་ཀ་བོད་པ་མ་ནི་མང་པོ་ཡོད་ཞུ། མ་ནི་ང་སྔ་ཐོག་ཕི་ཐོག་ཁོང་ན་མཉམ་པོ་འབྲེལ་ལུས་སད། ངའི་སྐྱིད་སྡུག་གི་ནང་ཁོང་ཡོང་བ་ཞུ། དེ་བོ་ཆ་མཉམ་པོ་ང་ཙོགས་པོ་ཚང་མའང་ཡོད་འགྲོ་བསམ་མ་རག་ཡ། ད་བོད་ནང་འབྲེལ་བོ་ངས་ལན་གཅིག་ཡིད་བཞིན་ནོར་བུའི་སྐུ་མདུན་ལ་དྲར་བཏང་སེ་ཞུས་པིན། དེ་རིང་མན་ཐོ་རས་ཐོ་རས་མང་ནང་ལ་ཞག་ཤིག་ཡིད་བཞིན་ནོར་བུ་ནང་བོད་ལ་སྐྱོད་ཅེས་ཟིན་ནོག་ཟེར། དེ་ཟེར་ན་ང་ཞའང་མཉམ་པོ་ཁྲིད་ད་ཟ་ཞུ་ཞུ་ཟེར། དེ་ནས་བོད་ལ་དུས་འཁོར་དབང་ཆེན་ཅིག་ང་ཞུ་དགོས་རག་ཞུས་པ་སང་ན་ཧ་ཧ་ཧ་མོལ་ལེ། འོ་ད་ཏན་ཏན་རེ་མོལ་ལ་རག་དེ་བང་ཞག་ཤིག་མན་ཞག་ཤིག་ང་ཏང་དེ་བང་མཐོང་ཡིན་མོལ་ལ་ཟེར་རག་ད་དེ་བོ་མཐོང་ཅེས་ཤིག་ཞག་པོ་ང་སོན་ཏེ་ཡོད་ཡོད་ལ་མཐོང་ན་ད་བདེ་མོ་རག་མ་མཐོང་ན་ངའི་ཕྲུ་གུ་ཚ་བོ་ཚ་མོ་ལའང་མཐོང་ན་འཇིགས་པོ་ནོག་ཞུ། གོང་ས་ཆེན་མོ་བོད་ལ་ཕེབས་ཏེ་ཡང་བོད་དི་རྩེ་པོ་ཏ་ལ་ཡ་ནོར་བུ་གླིང་ག་ཕེབས་ཏེ་མཇལ་ཁ་ཞིག་སལ་ཐུབ་ན། དེ་ངས་དུས་རྒྱུན་གསོལ་བ་སྨོན་ལམ་བཏབ་པ་ཞུ། ལན་གཅིག་རང་ཡིད་བཞིན་ནོར་བུ་སྐུ་བཞུགས་བཞུགས་ལ་ལན་གཅིག་རང་དེ་ནས་བོད་ལ་ལོག་སེ་ཕེབས་ས་མཛད། དེ་སྟིང་རང་ན་ང་ཞའང་གངས་རིན་པོ་ཆེར་བརྒྱུད་དེ་ངེ་རང་ན་བྲག་ག་ནང་བཞོན་ཏེ་དྲིལ་བུ་རང་བཞོན་ཏེ་དག་ས་ལྷ་མོ་ནོག་པ་ཞུ། ག་ལི་ནང་བཞོན་ཏེ་ང་ཞ་བོད་ལ་མཇལ་ཡིན་ཟེར་ཏེ། དེ་ནས་བོད་ལ་མཇལ་ཏེ་ལྷ་སའི་སྐོར་ལམ་ཁྲ་མོའི་ཀ་འདུག་སེ་ཡང་ཆང་གང་འཐུང་ཡིན། ཡང་ལྷ་སའི་སྐོར་ལམ་ཁྲ་མོའི་བསྟོད་པའོ་དེ་ཟེར་ན་བཏང་ཡིན་ཞུས་པ་ཡིན། ལ་དྭགས་ཀྱི་བརྩེ་དུང་